ଆକାଶବାଣୀ ସମ୍ବଲପୁର। ଜୁହାର। ଆଞ୍ଚଲିକ ଖବର ପଢୁଛନ୍ କୃତାଞ୍ଜଳି ତ୍ରିପାଠୀ। ରାଷ୍ଟ୍ରପତି ଦ୍ରୌପଦୀ ମୁର୍ମୁ ଆଏଜ୍ ସକାଲେ ଭୁବନେଶ୍ୱର ଏଜି ଛକ୍ନ ଡକ୍ଟର ବି ଆର୍ ଆମ୍ବେଦକରଙ୍କର ପ୍ରତିମୂର୍ତ୍ତିକେ ଉନ୍ମୋଚନ କରବେ। ତାର୍ ଉତରୁ ରାଷ୍ଟ୍ରପତି ଶ୍ରୀମତୀ ମୁର୍ମୁ ମୟୂରଭଞ୍ଜ ଗସ୍ତ କରବେ। ସକାଲ ବେଲା କଲେଇକୁଣ୍ଡା ବିମାନବନ୍ଦରନ ପୁହଞ୍ଚିବାର ଉତରୁ ମୟୂରଭଞ୍ଜ ଜିଲ୍ଲାର ବାଦାମପାହାଡ଼ ଠାନେ ପୁହଞ୍ଚିକରି ନିଜର ଗାଁ ଉପରବେଡ଼ାନ ପୁହଞ୍ଚିବେ। ସେନ ସେ ଶିକ୍ଷକ, ଶିକ୍ଷୟିତ୍ରୀ ଆର୍ ଛାତ୍ରଛାତ୍ରୀମାନଙ୍କର ସାଙ୍ଗେ ଭାବ ବିନିମୟ କରବାର କାର୍ଯ୍ୟକ୍ରମ ରହିଛେ। ସେଠାନେ ସେ ଗାଁର ଲୁକର ସାଙ୍ଗେ ଆଲୋଚନା କରବାର ଉତରୁ ଦୁଇପହରେ ରାଇରଙ୍ଗପୁରନ ଥିବାର ନିଜର ଘରକେ ଯିବେ। ଉପରବେଲା ରାଇରଙ୍ଗପୁର ମହିଳା କଲେଜନ ଛାତ୍ରଛାତ୍ରୀ ଆର୍ ଅଧ୍ୟାପକ ଅଧ୍ୟାପିକାମାନଙ୍କର ସାଙ୍ଗେ ଆଲୋଚନା କରବାର କାର୍ଯ୍ୟକ୍ରମ ରହିଛେ। ରାଷ୍ଟ୍ରପତି ଶ୍ରୀମତୀ ମୁର୍ମୁ ଗଲାକାଲି ଉପରବେଲା ଭୁବନେଶ୍ୱର ଠାନେ କୃଷି ଆଉ ବୈଷୟିକ ବିଶ୍ୱବିଦ୍ୟାଳୟର 40 ନମ୍ବର ସମାବର୍ତ୍ତନ ଉତ୍ସବଥି ଯୋଗ ଦେଇଥିଲେ ଆର୍ ନ୍ୟାୟିକ ଅଦାଲତ କମ୍ପ୍ଲେକ୍ସକେ ଉଦ୍ଘାଟନ କରିଥିଲେ। କେନ୍ଦ୍ର ସୂଚନା ଆଉ ପ୍ରସାରଣ ଆର୍ ରେଲ ମନ୍ତ୍ରୀ ଅଶ୍ୱିନୀ ବୈଷ୍ଣବ ଆଏଜ୍ କଟକ ରେଲୱେ ଷ୍ଟେସନର ନୂଆ ଇଷ୍ଟ ସାଇଡ୍ ଷ୍ଟେସନ ଭବନର ଉଦ୍ଘାଟନ କରବେ। କଟକ ରେଲ ଷ୍ଟେସନର ଇଷ୍ଟ ସାଇଡ୍ ଷ୍ଟେସନ ଭବନ ଜରିଏ ଜାତୀୟ ରାଜପଥ ଆଡ଼ୁ ଯାତ୍ରୀମାନକୁ ସିଧାସଳଖ ଯାତ୍ରାକେ ସହଜ କରବା। ଲୁକର ସୁବିଧା ଆର୍ ଯାତ୍ରାକେ ସହଜ କରବାର ଲାଗି ଇ ବିକାଶ କରାଯାଇଛି। ଓଡ଼ିଶାନ ରେଲ ଭିତ୍ତିଭୂମି ବିକାଶଥି ଇ ପ୍ରକଳ୍ପ ଗୁଟେ ନୂଆ ଅଧ୍ୟାୟ ସୃଷ୍ଟି କରବା, ଯେନ୍ଟାକି ରେଲ ନେଟୱାର୍କ ନିର୍ମାଣର ଦୃଷ୍ଟିକୋଣ ସହିତ ସମାନ ଆଏ। ବର୍କସ୍ ସାମାଜିକ ବିଜ୍ଞାନ ଗବେଷଣା ଭାରତୀୟତାର ସଭ୍ୟତାକେ ମଜବୁତ କରବାର ସହିତ ଭବିଷ୍ୟତ ଲାଗି ରାସ୍ତା ଫର୍ଚା କରୁଛେ ବୋଲି କେନ୍ଦ୍ର ଶିକ୍ଷାମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ କହିଛନ୍। ଗଲାକାଲି ନୂଆଦିଲ୍ଲୀ ଠାନେ ସାମାଜିକ ଆଉ ମାନବ ସମ୍ବଲ ବିଜ୍ଞାନଥି ଭାରତୀୟ ସାମାଜିକ ବିଜ୍ଞାନ ଗବେଷଣା ପରିଷଦର ଗବେଷଣା କାର୍ଯ୍ୟକ୍ରମ ମୂଲ କରବାର ଅବସରେ ସେ ଇଟା କହିଛନ୍। ସେ କହିଛନ୍ ଯେ ଭାରତ ହେଉଛେ ଗୁଟେ ଜୀବନ୍ତ ପ୍ରାଚୀନ ସଭ୍ୟତା। ସଭ୍ୟତାର ଅଭିବୃଦ୍ଧିକେ ସୁନିଶ୍ଚିତ କରବାର୍ଥି ମଜବୁତ ସାମାଜିକ ଗବେଷଣା ବଡ଼ ଭୂମିକା ଗ୍ରହଣ କରିଛେ। ଇ ପଦକ୍ଷେପ ବ୍ୟକ୍ତିଗତ ଅଭିବୃଦ୍ଧିକେ ତହକାବାର ସହିତ ଦକ୍ଷ ଗବେଷକ ସୃଷ୍ଟି କରବା। ଭୁବନେଶ୍ୱର ୟୁନିଟ୍ 3 ଇଡ୍କୋ ପ୍ରଦର୍ଶନୀ ପଡ଼ିଆନ ଆଏଜଠାନୁ 6 ନମ୍ବର ଓଡ଼ିଶା ରାଜ୍ୟ ପୁସ୍ତକ ମହୋତ୍ସବ ହେବାର୍କେ ଯାଉଛେ। ଉଦ୍ଘାଟନୀ ଉତ୍ସବଥି ବାଚସ୍ପତି ସୁରମା ପାଢ଼ୀ ମୁଖ୍ୟ କୁନୁଆ ଭାବେ ଯୋଗ ଦେବେ। ଓଡ଼ିଆ ଭାଷା, ସାହିତ୍ୟ ଆଉ ସଂସ୍କୃତି ବିଭାଗ ତରଫୁ ହେଉଥିବା ଇ ମହୋତ୍ସବ ଆଏବା 17 ତାରିଖ ତକ୍ ଚାଲବା। ମହୋତ୍ସବଥି 400ଟା ଷ୍ଟଲ୍ ସହିତ 200 ପ୍ରକାଶକ ଆଉ ବହି ବିକ୍ରେତା ଯୋଗ ଦେବେ। ହରିୟାଣାର କୁରୁକ୍ଷେତ୍ରନ ମୂଲ ହେଇଥିବାର ଆନ୍ତରାଷ୍ଟ୍ରୀୟ ଗୀତା ମହୋତ୍ସବନ ଓଡ଼ିଶା ଷ୍ଟେଟ୍ ପାର୍ଟନର ଭାବେ ଯୋଗ ଦେଇଛେ। ଇ ଗୀତା ମହୋତ୍ସବନ ଭବ୍ୟ ଆକାରେ ତିଆରି କରାଯାଇଥିବା ଓଡ଼ିଶା ମଣ୍ଡପକେ ଗଲାକାଲି ଉଦ୍ଘାଟନ କରାଯାଇଥିଲା। ଇଥି ହରିୟାଣାର ରାଜସ୍ୱ ମନ୍ତ୍ରୀ ବିପୁଲ ଗୋଏଲ ଆର୍ ନୂଆଦିଲ୍ଲୀନ ଅବସ୍ଥାପିତ ଓଡ଼ିଶାର ପ୍ରମୁଖ ଆବାସିକ କମିଶନର ବିଶାଲ ଗଗନ ଉପସ୍ଥିତ ଥିଲେ। ଇ ଓଡ଼ିଶା ମଣ୍ଡପନ ପୁରୀ ଶ୍ରୀ ଜଗନ୍ନାଥ ମନ୍ଦିର, କୋଣାର୍କ ସୂର୍ଯ୍ୟ ମନ୍ଦିର, ଭୁବନେଶ୍ୱର ଲିଙ୍ଗରାଜ ମନ୍ଦିର ବାବଦେ ବିସ୍ତୃତ ବିବରଣୀ ଦିଆଯାଇଛି। ସମ୍ବଲପୁରର ଜମାଦାରପାଲି, ବଲାଙ୍ଗୀରର ତୁସରା, ନୂଆପଡ଼ାର ଗୋତମା, ବରଗଡ଼ର ସତୀଭଟା ସହିତ ରାଜ୍ୟର ସାତଟା ବିମାନ ଅବତରଣ କେନ୍ଦ୍ରକେ 2B category ବିମାନ ବନ୍ଦର କରବାର୍ ଲାଗି ସରକାର ପଦକ୍ଷେପ ନେଉଛନ୍। ବିଧାନସଭାନ ଗୁଟେ ପ୍ରଶ୍ନର ଉତ୍ତରଥି ପରିବହନ ମନ୍ତ୍ରୀ ବିଭୂତି ଭୂଷଣ ଜେନା ଇ ସୂଚନା ଦେଇଛନ୍। ସେ କହିଛନ୍ ଯେ ଇହାଦେ ଭୁବନେଶ୍ୱର, ଝାରସୁଗୁଡ଼ା, ରାଉରକେଲା, ଉତ୍କେଲା ଆର୍ ଜୟପୁରନ ପାଞ୍ଚଟା ବିମାନ ବନ୍ଦର କାର୍ଯ୍ୟକ୍ଷମ ରହିଛେ। ରାଜ୍ୟର ଦେବଗଡ଼ ଜିଲ୍ଲାର ଆଡ଼ାସ, ରାମପଲ୍ଲୀ ଆର୍ କେନ୍ଦୁଝର ଜିଲ୍ଲାର ଗୋପୁର, ଗଜିପୁର ଇଲାକାନ ସୁନାଖଣିର ସନ୍ଧାନ ମିଲିଛେ। ବିଧାନସଭାନ ଇ ବାବଦ ଗୁଟେ ପ୍ରଶ୍ନର ଉତ୍ତରଥି ଇସ୍ପାତ ଆଉ ଖଣି ମନ୍ତ୍ରୀ ବିଭୂତି ଭୂଷଣ ଜେନା କହିଛନ୍ ଯେ ଦେବଗଡ଼ ଜିଲ୍ଲାର ଆଡ଼ାସ ରାମପଲ୍ଲୀ ଇଲାକାନ ଭାରତୀୟ ଭୂବୈଜ୍ଞାନିକ ସଂସ୍ଥା ତରଫୁ ଅନୁସନ୍ଧାନ କାର୍ଯ୍ୟ କରାଯାଇଛି। ଅନୁସନ୍ଧାନକାରୀ ସଂସ୍ଥାମାନେ ଚୂଡ଼ାନ୍ତ ରିପୋର୍ଟ ଦେଲା ଉତରୁ ବୈଷୟିକ କମିଟିର ସୁପାରିଶଥି ଆଗକେ ପଦକ୍ଷେପ ନିଆଯିବା ବୋଲି ସେ କହିଛନ୍। ବିଧାନସଭାନ 2024-25 ବଛର ଲାଗି ଗଲାକାଲି ଉପସ୍ଥାପିତ ହେଇଥିବାର 12,155 କୋଟି 73 ଲାଖ 51 ହଜାର ଟଙ୍କାର ଅତିରିକ୍ତ ବ୍ୟୟ ମଞ୍ଜୁରୀ ବିଲ୍କେ ମଞ୍ଜୁରୀ ମିଲିଛେ। ପୂର୍ତ୍ତ ଆଇନ ମନ୍ତ୍ରୀ ପୃଥ୍ୱୀରାଜ ହରିଚନ୍ଦନ ଇତାର ଉପରେ କହିଛନ୍ ଯେ ଇ ବଛର ରାଜ୍ୟ ସରକାର ଧାରିଜ କରିଥିବାର ସମ୍ବଲ ଠୁଲାବାର ଲକ୍ଷ୍ୟ ହାସଲ କରବେ। ନଭେମ୍ବର ମାସ ଶେଷ ତକ୍ ରାଜସ୍ୱ ସଂଗ୍ରହ କ୍ଷେତ୍ରନ 10% ବୃଦ୍ଧି ହେଇଛେ ଆଉ କେନ୍ଦ୍ରୀୟ ସହାୟତା ଭିଲ୍ ବଢ଼ିଛେ। ଗଲା ବଛର ତୁଲନାଥି ଋଣଭାର 2597 କୋଟି ଟଙ୍କା କମିଛେ ବୋଲି ଅର୍ଥମନ୍ତ୍ରୀ ଶ୍ରୀ ହରିଚନ୍ଦନ କହିଛନ୍। ରାଏଜ୍ୟେ ଆଏବା କାଲିନୁ ଗୁରୁବାର ତକ୍ ତାପମାତ୍ରା 2ନୁ 4 ଡିଗ୍ରୀ ତକ୍ କମିପାରେ, ଯେନ୍ଥିର୍ ଲାଗି ଅଏତ୍କା ଶୀତ୍ ହେଇପାରେ ବୋଲି ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ଅନୁମାନ କରାଯାଇଛେ। କଲାହାଣ୍ଡି, ସୁନ୍ଦରଗଡ଼, ଝାରସୁଗୁଡ଼ା, କେନ୍ଦୁଝର ଆର୍ କନ୍ଧମାଲନ ଆଏବା 2 ଦିନ ତକ୍ ହାଲକାନୁ ମଧ୍ୟମ ଧରଣର କୁହୁଡ଼ି ଦେଖାଯାଇପାରେ ବୋଲି ଜଣାପଡ଼ିଛେ। ରାଜସ୍ୱ, ବିପର୍ଯ୍ୟୟ ପରିଚାଳନା ଆର୍ ଅନୁସୂଚିତ ଜନଜାତି, ଅନୁସୂଚିତ ଜାତି ଉନ୍ନୟନ କି ସଂଖ୍ୟାଲଘୁ ସମ୍ପ୍ରଦାୟ ଆଉ ପଛୁଆ ବର୍ଗ କଲ୍ୟାଣ ବାବଦେ ପହେଲା ଅତିରିକ୍ତ ଖର୍ଚ୍ଚ ଦାବି ଆଲୋଚନା ହେବାର ଉତରୁ ସମ୍ପୃକ୍ତ ବିଭାଗୀୟ ମନ୍ତ୍ରୀଙ୍କର ଉତ୍ତର ଦେବାର ଉତରୁ ପାରିତ ହେଇଛେ। ଏଛିନିର୍ ଆଞ୍ଚଲିକ୍ ଖବର୍ ଇନ ଶେଷ ହେଲା। ଆର ବେଲର୍ ଆଞ୍ଚଲିକ୍ ଖବର୍ ଶୁନି ପାରବେ ରାତିର୍ 7 ବାଜିକରି 2 ମିନିଟ୍ ଥି। ଜୁହାର।